መርሐባ ብኩም ሓይሳም መተቅብላትና፣ ምነ ሰዓትና ሽውያ ድንግር እምቤ ሽውያ ናቅስ ናይ ተክኒክ ሰበት ዐለ። አዜ እተ አክባር ግንእተይቱ ከሰልፍ አርእስ አክባር። መደሓር መክሰቲ ሳምናይ መሀረጃን ሳዋ እብ ናይረት ሰርገለ። ርኢስ ኢሳያስ ሳምናይ መሀረጃን ሸባባት ዕፎ ወፍጥን ፈር ሐድራ። እት ፍንጌ ኤሪትርያ ወኢትዮጵያ ለትፈረመት አዋጅ ሰላም ናይ ፈርሐት ተእይድ ለተለል ህለ። ዲብ ሕኩመት ሱርያ መዲነት ዳርዓ ጻብጠየ። እት ቻይና እበ ሳደፈ እንፍጃር 19 ነፈር ሞተው። ዲብ አፍጋኒስታን ብቆት ወሓይዝ ከሳር አጅራ። ሓይሳም መታብላትና ምን አርእስ አክባር ዲብ ተፋሲሉ እግል ንእቴ። መክሰቲ ሳምናይ መሀረጃን ሸባብ መድሐራት 31 ዱረት ክድመት ወጠን ሻብ ቅወት ዐቦት እበ ትብል ስቅራት ዮም 13 ዩልዮ ዲብ መርከዝ ተድሪብ ወተእሂል ሳዋ እብ ናይረት ሰርገለ። እግል ለገንሕ ተቅሪር ምን ዓሸ ዑስማን እግል ልትቀደም ቱ። መክሰቲ ሳምናይ መህረጃን ሸባብ ወመድሐራት 31 ደውረት ክድመት ወጠን ሻብ ቅወት ዐቦት እበ ትብል ስቅራት፣ ዮም 13 ዩልዮ ዲብ መርከዝ ተድሪብ ወተእሂል ሳዋ እብ ነያረት ሰርገለ። ዲበ ውዘራእ፣ ቅያደት ጄሽ፣ ሕካም አቃሊም ወውቁላም መስኡሊን ጀብሀት ሸዕብየት እግል ዲሞቅራጥየት ወዐዳለት፣ መሓብር ወጠን ወምን ዐድ ወካርጅ ለመጽአ እብ አላፍ ለልትዐለብ ሸዐብ ለሻረከው እተ ዓደት፣ ርኢስ እስያስ አፈወርቂ ዲበ አስመዐ ከሊመት፣ መድሐራት 31 ደውረት ክድመት ወጠን፣ ሽዑብ ኤረትርያ ወአቶብያ እብ ድግማን ሕርየቶም እንደ ዐየደው ተአሪካይ ገለዶም እንደ አትሐደሰው፣ እብ ላውቀት ወበታከት ሕበር እግል መርሀዩ ሕበር እግል ሄሮ ዲበ ልትበገሶ እተ ለህለው ኢነት ገብእ ሰበት ህሌት ፍንቲት ክምተ ሸርሐ። ለአደሐረው አንፋር 31 ደውረት ክድመት ወጠን ወታስዓይ ኮርስ መርከዝ ተእሂል ምህናት ህዬ፣ እብ አምር ዕልም እንደ ሰሐለው፣ ምህሮቶም ሐቆ ሰደው ዐውቴሆም ላዝም ክምሰልቱ እንደ ሸርሐ ርኢስ እስያስ፣ ልእከት ሸዐብ ኤረትርያ እንደ ነስአ ፈጅር 14 ዩልዮ እስክ አዲስ አበባ እግል ልትበገስ ክምሰልቱ ሐበረ። ቃእድ መርከዝ ተእሂል ወተድሪብ ክድመት ወጠን ኮሎኔል ደበሳይ ግደ እብ ጀሀቱ፣ ለአደሐረው አንፋር 31 ደውረት ክድመት ወጠን ለሐልፈት ሰነት ዲብ ሳዋ እታ ጸንሐዎም ሰማን ወሬሕ ናይ 12 ፈስል ተዕሊም አካዳሚ ለተርፈው አርበዕ ወሬሕ ህዬ፣ ለወጅቦም ናይ ስያሰት፣ ዐስከርየት ወአክላቅያት ወብነ ግሮብ ለአከምክም ተድሪብ ክምሰል ነስአው እንደ ሐበረ፣ 97.2 ምእታይት ተድሪቦም እብ ዋጅብ ክምሰል አትመመው፣ ለተርፈው 2.8 ምእታይት ህዬ እብ ለትፈናተ አስባብ ክምሰል አትካረመው አፍሀማ። በቃዐት መትረት ገሮብ ናይ አካዳሚ ወምህነት አምር ለአጽዋሮም ብቅዓም ሸባብ እግል ልፍረው ወእትጅሆም እግል ልጽበጦ እብ ጀሀት ሐቴ፣ ዲብ ኩሉ በርናምጃት ዐማር ወሕሽመት ስያደት ወጠን እብ መሰባል ክምሰል ከድሞ እግል ልግብኦ እብ ጀሀት ብዕደት፣ ሕኩመት ሜዛንየት ብዝሕት ለአጠልብ ከደማት ክምሰል አዳሌት እንደ አብርሃ ኮሎኔል ደበሳይ ግዴ፣ እትለ ለህሌነ ዲበ መርሐለት ሰላም ለረክበው በክት እንደ ትነፈዐው እቡ፣ እበ ትወቀለት ፈዛዐት እግል ልሽቀው እንዴ ወርሰው እግል ለአውርሶ ትላከ። ሙዲር መርከዝ ተእሂል ምህናት መምህር ተስፋይ ተወልደ ህዬ፣ ታስዓይ ኮርስ መርከዝ ተእሂል ምህናት እብ 11 መጃላት ክልኤ ሰነት ለአድረሰዮም 553 አንሳት ለብእቶም፣ 1127 ክም አድሐራ፣ ሐዳይስ ሐምስ መጃላት ህዬ ዮም ዓመት ክምሰል አንበታ እንደ ሐበራ፣ እትሊ ወክድ እሊ ለመርከዝ አላት ጥዉር እንደ ገብአ እግሉ በቃዐቱ ለተአከደት ተእሂል ለህይብ ክምሰል ሀለ ሐበራ። ሸባብ ኤረትርያ ለአወለይት መርሐለት እብ ዐውቴ እግል አትምም ለቀድራ ፈድል ወጅሆት ወመርዒት ምጅተማዕ ወቅያደቱ ቱ እንዴ ቤላ፣ ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመዲን፣ አዜመ ለአትያመ ህሌነ መርሐለት ሐዳስ እበ ትወቀለት ንየት ወቅያደት እግል ንትዐደየ ለለቀድር ተዕሊም ለረክበዩ አምር እብ ሽቅል እግል ለአተላሌ ወለዓቤ ለለቀድር እርድየት ሽቅል ክምሰል ተህሌ ወዲ ወደማነት ኖስ ለወቅል መታብዐት ናይ ኩሉ ጀሃት ክምሰል አትሐዝዩ እንደ አትፋቀዳ፣ ሸባብ አዜመ ሐዲስ ናይ ዐማር ተእሪክ ክም ደግም አከዳ። ለአደሐረው እብ ፍርቀት ማርሻት እንደ ተለው ለእሉ ነስአው ተዕሊም አካዳሚ ለለርኤ ዕፌ ክምሰል ቀደመው፣ አማነት ሹሀዳእ እግል ለአትምሞ ወዐዶም ወሸዐቦም እብ ክለ ቅድረቶም እብ መሰባል እግል ልክደሞ ዲብ ቀደም ሸዐቦም ወሕኩመቶም ቀሰም ከረው። እተ መናሰበት ምን መርከዝ ተእሂል ምህናት ለደርሰው፣ ዲብ ናይ አካዳሚ፣ ስያሰት ወዐስከርየት ተእሂል ለፈደበው ውሕዳት ለአደሐረው ሜርሐት ወመደርሲን ለዳለ እግሎም ሸሃዳት ወጀዋይዝ ምን ረኢስ እስያስ አፍወርቂ ወለትፈናተው ሰብ ሰልጠት ሕኩመት ወጀብሀት ከበተው። ዲብ ዓደት ለትፈናታ ናይ ፈን ወዓዳት በርናምጃት ቀደማ። ሳምናይ መህረጃን ሸባብ ኤረትርያ እብ ዕፌ ስወር፣ ባዛር፣ ፍጥር ወስናዐት ወናይ ዓዳት ወፈን በራምጃት እስክ ዮም 15 ዩልዮ እግል ለአተላሌ ቱ። ገባይል ኤረትርያ ወአቶብያ ለትከሰረ አብካት እግል ልብለሶ እበ ትደቀበት ገበይ እግል ልክደሞ ለተቀድሮም አርደት እግል ትፍያሕ እበ ትወቀለት እግል ልሸቄ ክምቱ ርኢስ ኢሳያስ አፈወርቅ ሸርሐ። ርኢስ ኢሳያስ እለ ሸርሐ፣ ምን ዐድ ወካርጅ እግል ለመጸው ሙሽተረከት ሳምናይ መሀረጃን ሸባብ ኤረትርያ ዲብ ሳዋ ሰምናር እተ ወደ እተ መናሰበት ቱ። ሸዕብ ኤረትርያ ወኢትዮጵያ ናይ ሕበር ሐያት እጅትማዕየት ወእቅትሳድ እግል ልጠውሮ ለወድዉ ጅህድ እግል ልጠወር ክሉ መናግእ እትሳላት እግል ልትከሰት ክምቱ እንደ ሸርሐየ፣ እሊ እግል ልግባእ ህዬ ምስዳራት ልትነሰእ ክም ሀለ ሐበረ። ወያነ ለከልቀዩ ተእሲር ሲያሰት ወተርጀገት አክተማ እንደ ቤለ ርኢስ ኢሳያስ፣ ህቱ ለሐድገያ ሽንርብ እግል ትትሳሬ ነዳፈት ሲያሰት እግል ትግበእ ላኪን፣ እብ ፋዝዓት እግል ንክደም ክምሰል አትሐዘ አተበተ። ርኢስ ውዘራእ ፈደራልየት ዲሞቅራጥየት ጅምሁርየት አቶብያ ዶክተር አብይ አሕመድ፣ ለቡቱ ነዳፈት ተፍኪር ወውሕዳት አግቡይ ሽቅል እንደ ሐመደ ርኢስ ኢሳያስ፣ ሸዕብ ኤረትርያ ወአቶብያ ለነፍዕ መካይድ ሰበት ልታበዕ ዳምኑ ክምሰልቱ አከደ። መንጠቀትና ዲብ መርሐለት ተእሪክ ሐዳስ ሰበት ተአቴ፣ አዜ ግራ ለነአቀብል እበ ሐል እት ክሉ ረእሱ ክም ይሀሌት እንደ አብርሃ ርኢስ ኢሳያስ፣ ሸዐብ እብ ዓመት፣ ሸባብ ህዬ ፍንቲት፣ እለ ክልቅት ለህሌት መርሐለት ሰላም፣ ዲብ ዐማር መርህዮ ብንየት ሐዳረት ለቡ ሙጅተማዕ እግል ለአውዑላ እብ ዕጹፋት እግል ልሽቀው ትላካ። ርኢስ ኢሳያስ አፈወርቂ፣ ጀዋእዝ ሳዋ ፍጥር ወስናዓት ዮም 12 ዩልዮ ዲብ መርከዝ ተዕሊም ወተእሂል ሳዋ ሀበ። ጃኢዘት ለነሰኡ 21 መጃምዕ እተ እንደ ትከምከመው ናይ ፍጥር ወስናዓት ወላታት ለሰርገለው ምን ካርጅ ለመጸው ናይ ካልአይት ደረጀት ድራሰቶም እብ ዐውቴ ለአትመመው 130 ሻብ ቶም። ሀደፍ ጃኢዘት ሳዋ ዲብ ካርጅ እንደ ትወለደው ለዐበው ሸባብ፣ ዲብ ምህናት ወተዕሊም እበ ትወቀለ መትሐሳር እግል ልሽቀው አትንያት ወምስል ዐዶም ለቦም ተ ዕላቀት እግል አደቀበት ቱ። ጃኢዘት ፍጥር ወስናዓት ህዬ፣ እብ ለትፈናተው ሸባብ ገብእ ለሀላ፣ ዲብ ስናዓት ወፍጥር ለረከዘ ወላታት እንደ አትናየትከ፣ ሜርሐት ወምስተቅበል ዐቦት ወጠን እግል ልግብኦ መስኡልየት እግል ልርፍዖ ለአመማ ቱ። ሳምናይ መህረጃን ሸባብ ኤረትርያ ፈጅር አስቡሕ እብ ረስሚ እግል ልትከሰት ቱ። ርኢስ ኢሳያስ አፈወርቂ፣ እግል ገማለትላ ሸባብ ቅወት ዐቦት እበ ትብል ስቅራት ልሰርገል ለሀላ ሳምናይ መህረጃን ሸባብ ለትቀደመ ዕፌ ፍጥር ወስናዓት ወበራምጅ ፈን እንደ ደሐራ ከስተዩ። እብ ሸባብ ለትቀደመ ለትፈናታ ናይ ፍጥር ወስናዓት ፈርያት እንደ ዐፈ ርኢስ ኢሳያስ ምን መዳለየቱ ተውዴሕ ተሀየበዩ። ሀደፍ ፍጥር ወስናዓት ተእሲር ደራሳ ዲብ ዕሉም ወቴክኖሎጂ ወዐቦት ናይ ፍጥር ወብስር ንየት ብንየት ደራሳ ኩልየት እብ ቴክኖሎጂ በተላ ብሑስ አምሮም እግል ረሽዶ እተ ክምሰልሁመ መአሰሳት መሻክለን እንደ ፈረገየ እበ ልዳለ ፍጥር ወስናዓት ሐል እግል ልርከባ እግሉ አርድየት አጥፍሖት ዲበ አምዕላይ መናብረት ለሳድፍ መሐለኪት ሐል ለለአመጽእ አላት ክምሰል በዝሕ እግል ልግበእ ቱ። እብ ተውሳክ፣ ርኢስ ኢሳያስ እብ ፍረቅ ዓዳት ለትቀደመ በራምጃት ፈን ዓፋ። ርኢስ ደውለት ኤረትርያ ሰይድ ኢሳያስ አፈወርቂ ወርኢስ ውዘራእ ፈደራልየት ዲሞቅራጥየት ጅምሁርየት አቶብያ ዶክተር አብይ አሕመድ ዲብ ዮም 9 ዩልዮ 2018 ዲብ አስመረ ለፈረመው ናይ ሕበር አዋጅ ሰላም ወምስንዮት እንደ አየደው፣ ብዝሓም እድንያይ ወናይ መንጠቀት ተናዚም ድወል ወሜርሐት ሕኩመት ናይ ፈርሐት ሸረሕ አፍገረው። ሰኒ ወአማን ተእሪክያይ ወዐቢ ሐደስ እት ልብል ሸርሑ ለአንበተ ምጅልስ አምን ሙነዘመት ምጅልስ ቅራን፣ ሐቆ 20 ሰነት ደግሽ ምዕራፍ ሐዳስ እግል ትትከሰት ፍንጌ ኤረትርያ ወአቶብያ ለትፈረመት ናይ ሰላም ወመስንዮት እትፋቅየት ክልኤ ለደውለት አው ቀር አፍሪቅያ ሌጣ ለትከስስ እንዴ ኢትገብእ፣ እግል ክል ዐለም አህምየት ለበ እሻረት ሰእየት ተ እት ልብል ሸርሐየ። ርኢስ ኢሳያስ አፈወርቂ ወርኢስ ውዘራእ አብይ አሕመድ እግል ሸዐቦም ዲብ ሰላም ወመትቀዳም ለትመርሕ ምስዳር በታከት ምን ነስአው ለበስጥ ቱ እንዴ ቤላ፣ ሸርሕ አሜሪካ፣ ዐላቀት ኤረትርያ ወኢትዮጵያ ናይ ሲያሰት፣ እቅትሳድ፣ እጅትማዕየት መሳልሕ እግል ለአተጅሆ ለለአቀድሮም ተ ሐቆለ ቤለ፣ ናይ ክልኤ ለደውለት ዐላቀት ሰላም እግል አምን፣ መስኩበት ወዐማር ደውለት ቀር አፍሪቅያ ወበሐር ቀያሕ ምህም ክምሰልቱ ሸርሐ። ሕድ እበ ሸብህ ሜርሐት አሜሪከ፣ ሩስያ፣ ቻይና፣ ብሪጣንያ፣ ጀርመን፣ ትርክ፣ አልጀዛእር፣ ሽዌደን፣ ጃፓን፣ ግብለት ኩርያ፣ ዩክሬን፣ ግብለት አፍሪቅያ፣ ምስር፣ እማራት፣ ሱዳን፣ ጅቡቲ፣ ኬንያ፣ ርዋንዳ፣ እተ ክምሰልሁመ ዓም ምጅልስ ሙነዘመት ምጅልስ ቅራን፣ እትሓድ አውሮጳ፣ እትሓድ አፍሪቅያ፣ ሙነዘመት መንጠቀት ኢጋድ፣ ኮሜሳ፣ ጳጳስ ካቶሊካይት ቤት ክስታን፣ ምጅልስ አብያት ክስታን ዐለም፣ ናይ አፍሪቅያ ምጅልስ ወጠኒ ግብለት አፍሪቅያ ወብዕዳም ፍንጌ ኤረትርያ ወኢትዮጵያ ፍርምት ለህሌት እትፋቅየት ሰላም፣ እትለ አህምየት ለበ መንጠቀት ናይ ዐለምነ በህለት ቀር አፍሪቅያ ወበሐር ቀያሕ፣ ሰላም፣ ደማነት ድዋር ወመስኩበት ለትከልቅ ወእግል ዐቦት ወመዓወነት ሕበር ሽዑብ ቀር አፍሪቅያ አርድየት ለተጠፍሕ ሰበት ተ። ሙጅተማዕ ዐለም ክልኢቶም ለሜርሐት ነስአመ ለህለው መባደረት እብ ኩሉ መጃላት እግል ለአዩዳ ወእግል ለአትናዩታ ትላከው። ዲብ አቅሊም ዐንሰበ፣ ደረሰ ዲብ ረአስለ ተዕሊም አካዳሚ እብ ናይ እጅትማዕየት ዐቅል ወገሮብ እምር እንደ ከስበው፣ መፍርየት እግል ልግብኦ፣ ሙደርሲን እተ ወደዋ መታብዐት ለሰደ ተእሂል ዲብ መዲነት ከረን ተህየበ። ለምን ክሉ ለአቃሊም ለመጽአው ሙደራእ መዳርስ ምግባይት ወከልአይት ደረጀት ሙሽርፊን፣ ውሕዳት ዓዳት ወርያደት ወዓፍየት ምን ዮም 9 እስክ 10 ዩልዮ ለተህየበ ተእሂል ናዲ ዓፍየት ወአህምየቱ ለከስስ እብ በሐስ ለትዳለ መምርሕ እግል ለአምሮ ወለለደምዕ እባ ገበይ እግል ትጥፈሕ ቱ። እት ውዛረት ተዕሊም መስኡል ስታት ወዐቦት መንሀጅ መምህር አብርሃም ርእሶም፣ ለተእሂል ደረሰ መጦር ተዕሊም አካዳሚ ዓፍየት እግል ልታብዖ ለሰድዮም ናዲ ዓፍየት ክምሰል ልትሐዜ ከድም ሰበት ኢጸንሐ፣ እብ ሐዲስ እግል ልትቀደም ወልትደቀብ ለአመመ ክምሰልቱ ሐበረ። ዓፍየቱ ለኢትሐፈዘት ደረሰይ እግል ለአድምዕ ክምሰል ኢልሰኤ እንደ ሐበረ፣ መስኡል ሕስር ዓፍየት ፈርዕ ውዛረት ተዕሊም አቅሊም ዐንሰበ መምህር ገረሲን ሀይለሚካኤል እብ ጀህቱ፣ እግል ደረሰ እብ ድራማ ወበራምጃት ለውቀት ለተለ ተዕሊም ዓፍየት ሂበት እግል ሙጅተማዕ ሰዳየ ሰበት ቱ፣ ውሕደት ዓዳት ወዓፍየት ወርያደት እግል አተላላዩ ክምሰል ከድም ዳምን ክምሰልቱ ሸርሐ። ለደርሰው ሙዲሪን ህዬ ለከስበው ተእሂል መሻክል ደረሰ ለለፈርግ እቡ በህለት ለልትፈረግ እቡ አብሳር እንደ ሐዜከ፣ ዲብ አስንዮቱ እግል ልትነሰእ ለቡ ምስዳራት እቱ ሰበት ሰድዮም እግል ለአተላሌ ትፋነው። እት ካቲመለ መሕበር ጎማት ወኪል ፈርዕ ውዛረት ተዕሊም አቅሊም ዐንሰበ ኡስታዝ መሐመድ ዑመር ዐብደላ፣ ዓፍየቱ ለትሐፈዘ መዋጥን አፍርዮት አግደ ሩእየት ናይለ ውዛረት ሰበት ቱ፣ እግል ሰርገሉ ህዬ ዶር ሙደርሲን ዐቢ ክምሰልቱ እንደ ሐበረ፣ ሙሽተረከት ለከስበው እምር እብ ሽቅል እት ለዓቡ እበ ትወቀለት እግል ልትነፍዖ ቡ አትፋቀደ። ሓይሳም ሙተቅብለትና ሉለ ቀደምና እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም። ዴሽ ሕኩመት ሱርያ ናይላ ሳብዓይ ሖሉ ድውር ለሀለ ድግሽ አግደ መርከዝ ላተ መዲነት ዳርዓ ክምሰል ጸብጠየ ዮም 13 ዩልዮ ተአመረ። ክም ክፋል ናይላ እብ ዜረኖት ሩስያ ለትበጽሐ እትፋቅየት አብጠሮት ዘብጥ መትቃወመት ስልሖም እንደ ከረው ምነ መዲነት ሐቆ ፈግረው፣ ዴሽ ሕኩመት ሱርያ ለመዲነት ጸብጠየ። ዴሽ ሕኩመት ሱርያ ለእስትራቴጅያይ አትሐዘዮት ለቡ አቅሊም ዳርዓ፣ መትጸባጥላ ዲብ ሐን መትቃወመት እርሃብይን ለጸንሐ እርድ ለዐድ እግል ልብለስ፣ እብ ለክፍ ጣይራት ሐርብ ሩስያ እንደ ሰደ ወድዩ ለሀለ ግድለ ገጽ ቀደም ለለአብል ክምሰልቱ ልትሀደግ። እግል ሳብዓይት ሰነቱ ለአተላለ ለሀለ ድግሽ ሶርየ፣ እብ ዐስሮታት አላፍ ለልትዐለብ ክምሰል ቀተለው ወዝያድ 11 ሚልዮን ምን መሳክቦም ክምሰል ሸዕተለው ወዲብ ግዋሬ ድወል ክምሰል ለጀአው ልትአመር። ዲብ ዮም 13 ዩልዮ ዲብ መዲነት ቺንግዱ ግብለት ሞዳት ጸሓይ ቻይና ለህሌት መአሰሰት አፍረዮት ከሚካላት እባ ሳደፋ መትፈጃር ወህቱ ለሰበበዩ ነድ ምን ልውሕዶ 19 ነፈር ክምሰል ሞተው ወብዕዳም ዝያድ 12 ክምሰል ጃርሐው ሸርሕ ሀይአት ደሐን መደንየት እንደ ዘክረ ዔማታት አክባር ሸርሐያ። ብዝሓም ምናት ጃርሐው ድማዓም ሰበቶም ብዝሐ አረይ እግል ሊዚድ ክምሰል ቀድር ሀይአት ቻይና ለሐብሮ። እምበል እሊ፣ ለሳደፈት ብቆት እንፍጃር ተናን እንደ ሰበበት መዋድ ስሙም ዲብ ሰማ ሰበት ጌሰ፣ መሻክል ዓፍየት ወድዋር እግል ኢልሰብብ ፈርሀት ህሌት። ሰበብለ ብቆት እበ ከስስ ለፈግረት ሐብሬ አለቡ። ዲብ ዮም 11 ዩልዮ፣ ዲብ ቅብለት ምውዳቅ ጸሓይ አፍጋኒስታን እበ ሳደፈት ብቆት ወሓይዝ ወሀርአት እርድ ዲብ አዳም ወማል ከሳር ጀረ። እበ ብቆት ምን ልውሕደ 15 ነፈር ክምሰል ሞተው ወዐስሮታት ምክራዮም ቅዊት ክምሰል ህሌት ሀይአት አፍጋኒስታን ሐበረው። እምበል እሊ፣ እበ ወሓይዝ ወሀርአት እርድ ዝያድ 300 አብያት ክምሰል ደመረ ወአላፍ አንፋር ክምሰል ሸዕተረው ትሸርሐ። እትለ አያም እሊ፣ ዲብ ብዙሕ ድዋራት ኤስያ ስዱፍ እበ ህላ ተየልል ብቆት ጠቢዐት አርወሓት ብዝሓም አንፋር ክምሰል ፈኔት ልትአመር። እበ ብቆት ጠቢዐት ዲብ ጃፓን 200፣ ዲብ ቻይና ህዬ ምን ልውሕዶ 15 ነፈር ክምሰል ሞተው ተቃሪር ለሐብሮ። መትበዳል ሓለት ጀው አግደ ሰበብ ብቆት ክምሰልቱ ሰብ መቅደረት ዲብ ሸርሖ፣ ሙጅተማዕ እግል ሀወኖት ምስዳር ነስእ ክምሰል ሀላ ልትሸረሕ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ እሊ ታም ሀላ ወደሐን መየው።